ଗାଇସ୍, ତ ସୁନ୍ଦରଗଡ଼ ପହଞ୍ଚି ଗଲୁନ। ଇଟା ସାଙ୍ଗ ଗୁଟେ ଦେଖିପାରବ, ସେଟା ଆଉ ଜଣେ, ଆଉ ଚଲଉଛନ୍ ଟା ରାକେଶ। ତ ରାସ୍ତାରେ ଅଛୁଁ, ଯାଉଛୁଁ ଗା। ଇଟା ହଉଛେ ଆମର୍ ମେଡିକାଲ କଲେଜ ସୁନ୍ଦରଗଡ଼ର। ଦୋସ୍ତ କହୁଛନ୍ ଯେ ଇନେ ପରେ ଚାକରି ମିଲତା ହେଲେ ଭଲ୍। ଏଟା ତ ବହୁତ ସୁନ୍ଦର ଅଛେ, ଦେଖିପାରୁଛ। ତ ମନ୍ଦିରରେ ଆଗକେ ଯିମା। ପେଟ୍ରୋଲ ପକେଇ ଆସିଛୁ, ପେଟ୍ରୋଲ ପକାଲେ। ତାଙ୍କୁ ଚଷମାଟା ପରେ ମତେ ବହୁତ ଭଲ ଲାଗଲା। ଓହୋ। ଏ ପାହାଡ଼ର ପଛ୍ ଆଡ଼େ ଅଛେ କହୁଛନ୍ ଡ୍ୟାମ୍ଟା, ଦେଖିଛନ୍ ବେଲେ ତ କହେବେ, ତ ମୁଇଁ ତ ନି ଦେଖି। ତ ଦେଖୁଁ, ଆଗକେ ଯଉଁ, ଡ୍ୟାମ୍ଟା ପାହାଡ଼ର ସେଆଡ଼େ ଅଛେ କି ପାହାଡ଼ର ଇଆଡ଼େ ଅଛେ, ତ ସେନେ ଯାଇକରି ଜାନମା ନା। ଗଜବ ରୋଡ ଅଛେ, ବୁଝଲ? ସତେ? ଉଠାବ କି? ହଁ। ମସ୍ତ ହବ, ବୁଝଲ? ତ କହୁଛନ୍ କି ଏ ଭିତର ଆଡ଼େ ବହୁତ ବଢ଼ିଆ ରୋଡ ଅଛେ, ତ ସେଠାନକେ ମୁଇଁ ତମକୁ ନେଇକରି ଯିବି, ତ ଭିଡିଓରେ ବନି ରହ। ଆଉ ସେମାନେ ଏଖେନ୍ ଯାକର ପେଟ୍ରୋଲ ଭରି ନାଇଁ ଆସନ, ସେ ଦେଖ, ଦିଶୁଛେ ତ? ହାଏ ଦେଖ, ଏଟା ରାକେଶ, ମାନେ ପେଟ୍ରୋଲ କାଣା ଭରୁଛନ୍ ଯେ କିଏ ଜାନିଛେ, ଲେକିନ୍ ଏଖେନ୍ ଯାକର ଭରି ନାଇଁ ଆସନ। ଯୋ ଆଗେ କାଣା ଅଛେ ଦେଖମା, ସେ ହେନ୍ତେ ସାଙ୍ଗ ବି ଆସିଗଲେ ଆଜ୍ ଦେଖ। ତ କାଣା କହେବ ସାଙ୍ଗମାନକେ, ଆଗାଡ଼େ ଯିମା କି ନା ରହିଯିମା? ହାଇ ଫ୍ରେଣ୍ଡ। ତ କହୁଛନ୍ କି ଯିମା, ତ ଯୋଉ। ଆଉ ଲଞ୍ଚ ଷ୍ଟାର୍ଟ କରମୁ ଏଖେନ୍। ଦେଖି ପାରବ, ସାଦା ଥିନ ସନ୍ତୁଷ୍ଟି ହେବାର୍ ଲାଗି ପଡୁଛେ, କାଁଜେ କହିଲେ ସାଙ୍ଗ ଗୁରା ବେଶୀ ନି ଆସି, ତ ସଭେ ଆଜ୍ ସାଦା ହିଁ ଖାଏମୁ କହିଲେ। ତ ଏଟା ଅଭିଷେକ, ରାକେଶ। ତ ଖାଇବାର ଷ୍ଟାର୍ଟ କରୁଁ, ତାରପରେ ଆଗକେ ଯିମା। ଆଉ କହ। ଓ ମହାପୁରୁଷ। ତ ଫାଇନାଲି ଦେଖି ପାରୁଥିବ, ଆମେ ଯୋଉ ରାସ୍ତାରେ ଅଛୁ, ବହୁତ ଭଲ ଲାଗୁଛି ଫାର୍ଷ୍ଟ ଟାଇମ୍ ଆସିକରି। ତ ଦେଖି ପାରୁଥିବ we. ତ ଏଇନା କାଣା ଲେଖା ହେଇଛେ ଓଇଟା? ହଁ? ଏଇଟା, ଏଇଟା। ଇଆଡ଼େ ଗଲେ ବି ହେବା, ଇଆଡ଼େ ଗଲେ ବି ହେବା। ଏଇଟା ତଲଟା, ଏଇଟା ଉପରଟା। ବାଢୁନଝରିଆ ବନ ସୁରକ୍ଷା ସମିତି। ୱାଓ। ଅଛି ତ ବହୁତ, ତ ସବୁ ଲୋକମାନେ ଏଟା ପିକନିକ୍ କରବାର୍ ଲାଗି ଆସିଛନ୍, ପିକନିକ୍ କରବାର୍ ଲାଗି ଆସିଛନ୍, ବୁଲବାର୍ ଲାଗି ଆସିଛନ୍। ଆରେ, ଆରେ, ବଢ଼ିଆ। ହଁ। ଆମେ ଏଠାନେ ଗାଡ଼ି ପାର୍କିଂ କରିଛୁଁ, ଆପନେ ବି କରବେ। ଆଉ ଚାଲ ଉପର ଆଡ଼େ ଯିମା, ଦେଖାବି କେନ୍ତା ଅଛି ଜାଗା। ଚାଲ, ଇଟା ଆମେ ବାହାରଲୁ, ଇଟା ଯାଉଛୁଁ ଉପର ଆଡ଼େ। ଡ୍ୟାମ୍ ଥି ଆଇଜ୍ ଦେଖାଯିବା କେନ୍ତା ଥିସି ଯେ ସେ ଡ୍ୟାମ୍। ତ ନଜାରା ଦେଖ। ଚଲ, ଯେ ଅଛେ ତ, ହେବା ତ। ଗାଲି ଲାଗେ। ଜାଗା ନିନ, ଆମେ ଯିମୁ କହୁଥିଲୁ ସିଆଡ଼େ, ଲେକିନ୍ ଜାଗା ହିଁ ନିନ। ତ, ଓ, ୱାଓ, ରାସ୍ତା ବନେଇ ପକାଲେ ଅଭିଷେକ ଘରେ, ଘର କରିକେ। ଚଲୋ, ଚଲୋ। ମୋବାଇଲ ନି ନିଅ କେ? ମୋବାଇଲ ନି ନିଅ କେ? ମୁଇଁ ନି ଯାଏ କେ? ହଁ? ଧର। ଧରି ଦିଅ ନା, ହେଇଯିବ। ଠିକ୍ ଅଛେ ଦୋସ୍ତ ଘରେ ଆଜ୍ ତ ଧରିକରି ଆସି ନି ପାରେ କହେଲେ। ତ ଯାଉଁ ଡ୍ୟାମ୍ରେ ପୁରା ପାଖୁ ଟିକେ ତାର୍ ଏଟା କର୍ମା। ତ ଯାଉଛୁଁ। ଇଟା ତଲ୍ ଆଡ଼େ ଦେଖ କେତେ ତଲ୍ ଅଛେ, ମତେ ତ ଡର୍ ଲାଗୁଛେ। ବାପରେ, ହେତ୍କି ତଲ୍। ଇନ ତ ମୋବାଇଲ ପଡ଼ଲେ କିଛି ନି ବଚେ। ତ ଏଖାନେ ମେସିନ୍ ଫେସିନ୍ ଅଛେ, ଇନ ତ ତାଲା ଦେଇ ଦେଇଥିଲେ, ହେଲେ ବି ଆମେ ଇଆଡ଼େ ଆସି ଯାଇଛୁଁ। ଦେଖ ଇନେ ନଜାରା କେନ୍ତା ଅଛେ। ତ ମେସିନ୍ ଫେସିନ୍ ବି ଲାଗିଛେ ଯେନ୍ତା ଲାଗୁଛେ। ବାପରେ। ତ ଭିତରକେ ଦୋସ୍ତ ଘରେ ଦେଖୁଛନ୍ କାଣା ଅଛି କହିକରି, ଆମେ ବି ଦେଖିଦେମା। ଓହୋ, ଭିତରେ ସାୟଦ ପାଏନ୍ର କିଛି ନେ କାମ ଚାଲିଛି। ଦେଖ, ବୋଟିଂ କେନ୍ତା ହଉଛେ ଦେଖ ସରଫଗଡ଼ ଡ୍ୟାମ୍ରେ। ତ ଆମେ ବି ଚାହୁଁଛୁ କି ବୋଟିଂରେ ବସବାର୍ ଲାଗି। ତ ଇଟା ଡ୍ୟାମ୍ ଏ। ଆଉ ଡ୍ୟାମ୍ରେ ଏ ପଥରକେ ଆମେ ଉତରିଛୁଁ। ପଥର ତେ ତ ଚାଲବାରଟା ବହୁତ ଡେଞ୍ଜର ଏ। କାଏଁ କହେଲେ ସେନେ ପଡ଼ବାର୍ ବି ଚାନ୍ସ ଅଛେ, ପଥର ମାନେ ହଲୁଛେ। ତ ଆମେ ବେଶୀ ତଲକେ ଯିବାର୍ ଲାଗି ନି ଚାହେଁବାର୍। ତ ଇନୁ ଭିଡିଓଟା ତୁମକୁ ଦେଖାବାର୍ ଲାଗି ଚାହେଁବି, ଆଉ ସାଙ୍ଗମାନେ ସଭେ ସେଲଫି ହେବାର୍ ଲାଗି ଚାହୁଁଛନ୍, ତ ଭିଡିଓ ଟିକେ ଷ୍ଟପ୍ କରବି, ଆମେ କି ମୁଇଁ ବି ସେଲଫି ହେବି। ଆଉ ତାରପରେ ତୁମକୁ ଦେଖାବି ପାର୍କ ଆଡ଼େ ଯିମୁ ବେଲେ ହେନର୍ ନଜାରା, ତ ଭିଡିଓରେ ବନି ରହ। ଦେଖ ଆମେ କେନ୍ତା ଯାଉଛୁଁ ଯେ, ପଥର ମାଡ଼ି ମାଡ଼ି ଉପର ଚଢ଼ବାର୍ ଲାଗି ପଡୁଛେ। ହେଁ? ଏଟା ଏତ୍କି ଦୂର। ମୁଁ କହୁଥିଲି କି ତଲେ ଅଛେ ପାର୍କ, ମନୁଷ୍ୟ। ଆରେ, ଆମେ ଚଲବା, କିଛି କଥା ନି, ବାକି ରାସ୍ତାରେ ସ୍ପିଡ୍ ନି ଯାଅ, ଆରାମସେ ଯାଅ, କାଏଁ କହିଲେ ବହୁତ ଡେଞ୍ଜର ଅଛେ। ଓ ମାଇ ଗଡ୍। ତ ଚାଲ ଯଉଁ, ପାର୍କ କେନ୍ତା ଅଛେ ଦେଖିକରି ଆସ୍ମା। ନା ହୋ, ପାର୍କରେ ବି ପଇସା ପୁଇସି ନେସନ୍ କି କେନ୍ତା? ପାର୍କ ନେ? ହଁ। ରାକେଶ, ତମେ ଧର ତ କ୍ୟାମେରାଟା। ହେଲମେଟ। ମୁଇଁ ଦେଖାବି। ଆପଣମାନେ ଦେଖିପାରୁଥିବେ, ଏବେ ଆମେ ପାର୍କରେ ଅଛୁ। ଆକ୍ଚୁଆଲି ଆମେ ଯଦି ଇ ଭିତରକେ ଟିକେ ଢୁକମା ନା, ଚିଲଡ୍ରେନ୍ସ ପାର୍କ ହେ, ମୁଇଁ ବତକ ଟିକେ ବସତି। କେନ୍ତି? ବତକ ଟିକେ ଛାଡ଼। ହେ ଭିତରେ ଆଉ କିଛି ଭଲଟା ଅଛି? ହେ ଟିକେ ଚଢ଼ମା ଚାଲ ନ ହୋ। ନାଇଁ, ହଉଛେ। ହଁ, ଦେ ଟିକେ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ ୟାର ନଜାରା କେମିତି ଅଛି। ଇଏ ହେଉଛନ୍ତି ଆମର ରକଷ୍ଟାର ମିଷ୍ଟର ମୁକେଶ ମହାନନ୍ଦ उर्फ मन्नू। आवाज अभिषेक। और आगे जो जा रहे हैं वो हमारे सुपरस्टार मिस्टर अभिषेक मेहर उर्फ अभी। तो अभी दोस्त हम बैठे हैं नाश्ता करने के लिए। अरे, नाश्ता नहीं है ना। Oh my God, नाश्ता तो नहीं है, तो पानी ही पी लेते हैं। स्वेटर छुपाने के लिए रेडी हैं अभी। बाप रे। ଫାଇନାଲି ନାଇଟ୍ ହେଇଗଲା, ଦେଖି ପାରୁଥିବ।